ພາະວ່າທາງ FC ໂທມາວ່າຍິນດີຕ້ອນຮັບພໍ່ ຫາກພໍ່ນີ້ ໂອ້ຍ ສຸດຫົວໃຈຢາກໄປແຫຼະ. ຄັບ. ຫາກມັນບໍ່ທັນມີໃບເດີນທາງ ພີ່ນ້ອງເອີຍ. ຄັບ. ເອົາ ລໍກ່ອນຈັກໜ່ອຍ ຖ້າພໍມີກ່ອນ ໄລຍະມີສ່ຳໃດສ່ຳໜຶ່ງ ພໍໄດ້ເຮັດບັດທ່ອງທ່ຽວກັບຄ່າກິນຄ່າຢາກໃນນຳທາງນີ້ ພໍ່ຈັ່ງຊິໄປຢ້ຽມ. ຄັບ. ໄປຢ້ຽມປະເທດໄທ ພໍ່ຢາກໄປແຮງ. ກໍຄືດຽວນີ້ນີ້ ພໍ່ຢາກໄປອີ່ຫຼີ ພໍ່ຢາກໄປເນາະ. ເອີ ພໍ່ຢາກໄປ ແຕ່ວ່າບໍ່ທັນໄດ້ພ້ອມ ພີ່ນ້ອງເນາະ ບໍ່ທັນໄດ້ມີ ບໍ່ທັນໄດ້ພ້ອມ ບໍ່ທັນ ສະບາຍດີ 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 ສະບາຍດີຄັບຜົມເນາະ. ກາບທັກທາຍສະບາຍດີຄັບພີ່ນ້ອງເນາະ FC ຝັ່ງໄທ ແລະ FC ຝັ່ງລາວເນາະຄັບພີ່ນ້ອງ ແລະຢູ່ຕ່າງປະເທດກໍດີເນາະຄັບພີ່ນ້ອງເນາະ ທີ່ເຂົ້າມາ ມາຊົມເນາະ. ກໍຄືມື້ນີ້ຄັບພີ່ນ້ອງເນາະ ພໍ່ນີ້ຊາບຊຶ້ງຫຼາຍພີ່ນ້ອງ ຊາບຊຶ້ງນ້ຳໃຈຂອງຄົນໄທຫຼາຍເນາະຄັບພີ່ນ້ອງ. ກໍຄືຄອມເມັນນີ້ມີແຕ່ຄອມເມັນດີໆ ພີ່ນ້ອງເນາະ ວ່າໄດ້ເຂົ້າໄປອ່ານເນາະ ຄອມເມັນແບບວ່າ ພໍ່ນີ້ຢາກໄປໄທພີ່ນ້ອງ ຢາກໄປໄທ ແລ້ວກໍເພິ່ນໄດ້ຄອມເມັນມາວ່າ ຍິນດີພີ່ນ້ອງເນາະ. ກໍຄືຄົນໄທນີ້ມີນ້ຳໃຈພີ່ນ້ອງເນາະ ຢ່າງລົ້ນເຫຼືອ ຄົນໄທມີນ້ຳໃຈໄມ່ແພ້ຊາດໃດໃນໂລກເນາະຄັບພີ່ນ້ອງ. ກໍຄື ສະບາຍດີ ຄັບຜົມ ສະບາຍດີຄັບ. ມື້ນີ້ພໍ່ມາພໍ້ FC ຂອງບ່າວເອິກ ຄັບ ລູກລາວໃຕ້ ເພາະວ່າທາງ FC ໂທມາວ່າຍິນດີຕ້ອນຮັບພໍ່ ຫາກພໍ່ນີ້ ໂອ້ຍ ສຸດຫົວໃຈຢາກໄປແຫຼະ. ຄັບ. ຫາກມັນບໍ່ທັນມີໃບເດີນທາງ ພີ່ນ້ອງເອີຍ. ຄັບ. ເອົາ ລໍກ່ອນຈັກໜ່ອຍ ຖ້າພໍມີກ່ອນ ໄລຍະມີສ່ຳໃດສ່ຳໜຶ່ງ ພໍໄດ້ເຮັດບັດທ່ອງທ່ຽວກັບຄ່າກິນຄ່າຢາກໃນນຳທາງນີ້ ພໍ່ຈັ່ງຊິໄປຢ້ຽມ. ຄັບ. ໄປຢ້ຽມປະເທດໄທ ພໍ່ຢາກໄປແຮງ. ກໍຄືດຽວນີ້ນີ້ ພໍ່ຢາກໄປອີ່ຫຼີ ພໍ່ຢາກໄປເນາະ. ເອີ ພໍ່ຢາກໄປ ແຕ່ວ່າບໍ່ທັນໄດ້ພ້ອມພີ່ນ້ອງເນາະ ບໍ່ທັນໄດ້ມີ ບໍ່ທັນໄດ້ພ້ອມ ບໍ່ທັນໄດ້ມີເງິນ ເວົ້າງ່າຍໆຊະເນາະ. ບໍ່ທັນໄດ້ມີໃບເດີນທາງເນາະຄັບພີ່ນ້ອງ. ແຕ່ວ່າການໄປໄທນີ້ຕ້ອງມີຄ່າໃຊ້ຈ່າຍເດ້ພີ່ນ້ອງ. ມີຄ່າໃຊ້ຈ່າຍ ຫຼືວ່າເຮັດພາສປອດນີ້ກໍເສຍເງິນເນາະຄັບພີ່ນ້ອງ. ເສຍເງິນ ເດີນທາງກໍຄ່າລົດເນາະ. ເສຍເງິນຫຼາຍພັນເດ້ ເຮັດພາສປອດນີ້ກໍບໍ່ແມ່ນ 4000 5000 ກວ່າພຸ້ນເດ້. ຄູ່ມື້ນີ້ກໍ 5000 ກວ່າ ປະມານນັ້ນນະຄັບພີ່ນ້ອງເນາະ 2000 ກວ່າ. ປະມານນັ້ນແຫຼະ ຄັນເປັນເງິນບາດກໍນຳມອງ 5000 5000 ບາດເນາະ. ເອີ ບາດນີ້ຄັນໄປນີ້ ຄັນມີພາສປອດນີ້ ຄັນໄປນີ້ ຄ່າກິນຄ່າຢາກນີ້ກໍ 5000 6000 ກໍພໍ. ແຕ່ວ່າ FC ຝັ່ງໄທນີ້ພີ່ນ້ອງເນາະ ຄົນໄທ ຫຼືວ່າເພິ່ນມີນ້ຳໃຈພີ່ນ້ອງເນາະ ນ້ຳໃຈແບບໃດກໍຄືຍິນດີ ຍິນດີຕ້ອນຮັບເນາະຄັບພີ່ນ້ອງ. ກໍຄືພໍ່ນີ້ຢາກໄປປະເທດໄທພີ່ນ້ອງເນາະ ຢາກໄປທ່ຽວໄປເຫັນເນາະ. ຢາກໄປເຫັນ ຢາກໄປເຫັນ. ພໍ່ຮູ້ສຶກຈັ່ງໃດຕໍ່ນ້ຳໃຈຂອງຄົນໄທ ແບບວ່າໄດ້ຍິນແບບນີ້ນະ ຄົນໄທເພິ່ນວ່າຍິນດີຕ້ອນຮັບ ມາເລີຍ ມາເລີຍ ມາເລີຍຄັບ ນີ້ນະ ພໍ່ຮູ້ສຶກຈັ່ງໃດ? ຮູ້ສຶກດີໃຈຫຼາຍ ພູມໃຈ ພູມໃຈ. ເອີ ພູມໃຈ ເພາະວ່ານ້ຳໃຈຂອງຄົນໄທຫັ້ນ ເຂົາມີແຕ່ຄົນດີໆ ມີແຕ່ຄົນດີໆເນາະຄັບ. ມີແຕ່ຢາກໃຫ້ພໍ່ໄປ. ກໍຄືຄົນໄທນີ້ມີນ້ຳໃຈພີ່ນ້ອງ ເອື້ອເຟື້ອເຜື່ອແຜ່ເນາະ. ນ້ຳໃຈເອື້ອເຜື່ອແຜ່ ເພາະວ່າ ນ້ຳໃຈໄມ່ແພ້ຊາດໃດໃນໂລກອີ່ຫຼີເນາະຄັບ ພີ່ນ້ອງຄົນໄທເນາະ. ມີແຕ່ຄອມເມັນດີໆຄັບພີ່ນ້ອງເນາະ. ດຽວເບິ່ງຊິຂຶ້ນຄອມເມັນຂອງ FC ຝັ່ງໄທເນາະຄັບພີ່ນ້ອງ. ຫຼາຍໆທ່ານທີ່ເພິ່ນຄອມເມັນມາວ່າ ຢາກໃຫ້ພໍ່ນີ້ໄປທ່ຽວໄທເນາະຄັບພີ່ນ້ອງ. ຍິນດີມາເລີຍຄັບພໍ່ ຢາກໃຫ້ພໍ່ໄປທ່ຽວໄທ ໄປເຫັນເນາະຄັບພີ່ນ້ອງ ໄປເປີດຫູເປີດຕາເພິ່ນວ່າ. ເປີດຫູເປີດຕາ. ຄັບ. ຢາກໄປເບິ່ງບ່ອນຈະເລີນນະ ບ່ອນທີ່ປະເທດເພິ່ນຈະເລີນແລ້ວ. ຄັບ. ພໍ່ຢາກໄປ. ເມື່ອໄດ້ຍິນແນວນີ້ກໍຮູ້ສຶກຊາບຊຶ້ງຄັບພີ່ນ້ອງເນາະ ຊາບຊຶ້ງແທນພໍ່ ຫຼືວ່າໄດ້ເຫັນຄອມເມັນແບບນີ້ພີ່ນ້ອງເນາະ ຮູ້ສຶກປະທັບໃຈຫຼາຍຄັບພີ່ນ້ອງ. ຢາກໄປຫາເລາະຫຼິ້ນເລາະກິນ ໄປຫາທ່ຽວເບິ່ງ. ຢາກໄປທ່ຽວເບິ່ງເນາະ ມັນແປກໆ ບໍ່ເຄີຍເຫັນ. ບໍ່ເຄີຍເຫັນພີ່ນ້ອງເນາະ. ເອີ ບໍ່ເຄີຍເຫັນແລ້ວ ວ່າພໍ່ເວົ້າຫັ້ນແຫຼະ. ອັນນີ້ໄປທ່ຽວເບິ່ງລົດໄຟ. ເບິ່ງລົດໄຟ. ເອີ ລົດໄຟ. ໄປເບິ່ງເຊເວັ່ນແມ່ນບໍ່ພໍ່? ເບິ່ງເຊເວັ່ນແດ່. ເຊເວັ່ນເປີດ 24 ຊົ່ວໂມງນີ້ ມີໄດ້ຢູ່ໄທ. ເອີ ກໍຢາກເຫັນໂຕນີ້ເນາະ. ເຊເວັ່ນຊິບອກ ພໍ່ກໍຢາກໄປ ຢາກເຫັນເບິ່ງ. ປະເທດໄທນີ້ມີແຕ່ບ່ອນໜ້າສົນໃຈພີ່ນ້ອງເນາະ ຫຼາຍໆ ມີແຕ່ບ່ອນໜ້າສົນໃຈ. ແຫຼ່ງທ່ອງທ່ຽວ ວ່າຈະເປັນທາງ ໄປບ່ອນນັ້ນນະ ເອີ ບ່ອນມຶງໄປນຸ່ງເຄື່ອງຫັ້ນນະ. ແຫຼ່ງວັດທະນະທຳບໍ່? ໂອ້ ພໍ່ຢາກໄປ ແຫຼ່ງວັດທະນະທຳ. ແຫຼ່ງວັດທະນະທຳນີ້ເນາະ ວັດວາອາຮາມຢູ່ໄທນີ້ ເປັນຂອງເກົ່າແກ່ ມີຫຼາຍພີ່ນ້ອງເນາະ. ຄືບໍ່ເຄີຍໄປສຳຜັດຕົວຈິງເນາະ ງາມຫຼາຍພີ່ນ້ອງເອີຍ. ງາມຫຼາຍ ບ່ອນ ວັດອະລຸນນີ້ກໍງາມ. ວັດອະລຸນ ພໍ່ຢາກໄປທ່ຽວເບິ່ງ. ໂອ້ ພໍ່ຢາກໄປເນາະ. ເອີ ຢາກໄປເບິ່ງ ອັນ ແຕ່ວ່າວັດທະນະທຳເກົ່າແກ່ນະ. ຄັບ. ເປັນ ພິ່ນອະນຸລັກໄວ້ຫັ້ນເດ້. ພໍຮູ້ບໍ່ວ່າເປັນຫຍັງນັກທ່ອງທ່ຽວຈຶ່ງເຂົ້າໄປທ່ຽວປະເທດໄທຫຼາຍ? ບໍ່ວ່າຊິເປັນຫຼາຍໆຊາດເນາະ ເປັນຫຍັງ? ເຂົາຢາກເຫັນນີ້ແຫຼະ ຢາກເຫັນ ຢາກເຫັນເບິ່ງ ເມືອງໄທມີຫຍັງວ່າຈັ່ງວ່າ ເມືອງໄທມີຫຍັງຈັ່ງວ່າຄົນຢາກເຂົ້າໄປທ່ຽວ? ມໍລະດົກຂອງໄທນີ້. ໂອ້ ເປັນອັນນັ້ນອັນນີ້ຫັ້ນແຫຼະ ຫຼາຍໆຢ່າງເນາະ ຂອງ ແປກໆຫຼາຍໆຢ່າງ ແຕ່ມູນເຊື້ອຂອງເພິ່ນ ມີຫຼາຍເນາະ ເພິ່ນອະນຸລັກໄວ້ເດ້ ເພິ່ນອະນຸລັກໄວ້ໃຫ້ລູກໃຫ້ຫຼານເບິ່ງ ເນາະ ໃຫ້ຫຼານເບິ່ງ ພໍ່ກໍຢາກໄປທ່ຽວ ຄັບ ຢາກໄປເບິ່ງອີ່ຫຼີ ເບິ່ງອີ່ຫຼີເນາະ ຢາກໄປອີ່ຫຼີດ້ວຍໃຈຈິງເດ້ນີ້ຄັບ ພີ່ນ້ອງເນາະ ບໍ່ແມ່ນວ່າຊິເວົ້າ ແຕ່ວ່າຍັງຄາອັນດຽວ ພີ່ນ້ອງ ຄາອັນດຽວເນາະ ເພາະວ່າຢາກເວົ້າດອກເນາະ ໂຕນີ້ເນາະ ບໍ່ຢາກເວົ້າດອກ ຄັບຜົມ ກໍຄື ດຽວມາຕໍ່ປະເດັນສອງເນາະຄັບພີ່ນ້ອງ ປະເດັນສອງກໍຄືພໍ່ຮ້ອງເພງເນາະ ຮ້ອງເພງນີ້ຄົນໄທນີ້ມັກຫຼາຍພີ່ນ້ອງເນາະ ເພິ່ນຄອມເມັນມາວ່າ ພໍ່ນີ້ສຽງດີຄືລາວບັນດອນ ເພິ່ນວ່າ ຄືລາວບັນດອນນີ້ ຄືເບິດໂຕເລີຍ ເພິ່ນວ່າ ເອົາງ່າຍໆ ສຽງກໍຄື ເພິ່ນວ່າ ຮູບຮ່າງກໍຄື ພີ່ນ້ອງ ພໍ່ຮູ້ສຶກພູມໃຈບໍ່ວ່າຄືນັກຮ້ອງໄທນີ້ນະ? ມື້ນີ້ ແລ້ວກໍຖ່າຍຄລິບນີ້ ບໍ່ຢາກໃຫ້ພໍ່ນີ້ຮ້ອງເພງ ເພາະວ່າ FC ຝັ່ງໄທເພິ່ນຂໍມາວ່າ ຢາກຟັງເພງສາຍເປສາຍໃຈ ສາຍອູສາຍໃຈບໍ່? ສາຍອູສາຍໃຈ ສາຍເປສາຍໃຈ ຈັກ ໂອ້ ກໍບໍ່ທັນໄດ້ແນ່ໃຈວ່າເປັນບົດເພງຂອງຜູ້ໃດເນາະ ບໍ່ທັນແນ່ໃຈ ທັນແນ່ໃຈຄັບພີ່ນ້ອງ ນີ້ກໍເປັນພໍ່ຫຼາຍເນາະ ຂອງອັນນັ້ນນະ ຂອງຫຍັງ ກໍຢາກມີສຽງລົບກວນຈັກໜ້ອຍພີ່ນ້ອງເນາະ ກໍຂໍໂທດຂໍອະໄພເນາະ ບ້ານຢູ່ໄຮ່ຢູ່ນາເດ້ ຢູ່ໄຮ່ຢູ່ນາພີ່ນ້ອງ ເຂົາໄຖນາ ໄຖນາເນາະ ໄຖນາ ດຽວຄລິບໜ້າພີ່ນ້ອງເນາະ ຈັ່ງຟັງກັນແບບຊັດເຈນເດ້ ຍາມນີ້ຍາມເຂົາລົງອັນນີ້ເດ້ ລົງນາ ການຜະລິດ ຜະລິດເຂົ້າ ນາປີ ຜະລິດເຂົ້ານາປີ ດຳນາ ໄຖນາ ເພາະວ່າສຽງລົດມັນກໍລົບກວນ ຄັບຜົມເນາະ ພໍ່ກໍຄິດເຖິງ FC ບ່າວເອິກ ຄັບຜົມ ເພິ່ນບໍ່ໄດ້ວ່າອະໄລ ວ່າສົມມຸດວ່າເຮົາຊິໄປທ່ຽວໄທນີ້ ໄມ່ຕ້ອງມາ ພໍ່ເປັນຫ່ວງ ເປັນຈັ່ງຊັ້ນຈັ່ງຊີ້ເນາະ ແບບຂະເໝນນີ້ ໄມ່ຕ້ອງມາ ໄມ່ໃຫ້ໄປຈັ່ງຊີ້ນະ ແຕ່ວ່າປະເທດໄທນີ້ ຄົນໄທນີ້ເພິ່ນມີນ້ຳໃຈພີ່ນ້ອງເນາະ ນ້ຳໃຈໃຫ້ພໍ່ໄປ ຢາກໃຫ້ພໍ່ນີ້ໄປ ໄປທ່ຽວເບິ່ງ ມາເລີຍຄັບ ມາເລີຍ ພາພໍ່ມາເປີດຫູເປີດຕາ ຢາກໃຫ້ເຫັນ ຢາກໃຫ້ພໍ່ເຫັນສິ່ງທີ່ພັດທະນາ ໄປທີ່ປະເທດໄທ ເຂົາພັດທະນາເລີຍ ເຂົາເຈົ້າ ຄັບຜົມເນາະ ຂໍຂອບຄຸນເນາະຄັບພີ່ນ້ອງ ຂອບຄຸນຫຼາຍໆເນາະ ສຳລັບ ມັນຂາດແຕ່ຕົວດຽວນີ້ພີ່ນ້ອງເອີຍ ເອົາຢາກເວົ້າເນາະ ຖ້າພໍມີນີ້ພໍໄປໃຫ້ເຖິງແທ້ປະເທດໄທ ຄັບຜົມເນາະ ດຽວຖ່າຍຄລິບ ດຽວມາຟັງບົດເພງກັນເດີຄັບພີ່ນ້ອງເນາະ ເພື່ອບໍ່ເປັນການຊັກຊ້າເສຍເວລາເນາະ ມາຟັງຈາກພໍ່ເດີ ສາຍອູສາຍໃຈ ສາຍອູ ສາຍເປສາຍໃຈ ນີ້ກໍດຶກແລ້ວແມ່ຄົນດີ ມັນໜູນຕັກພີ່ ໄມ່ຍອມຫຼັບນອນ ສວດບຸນໃຫ້ພອນ ຄຸ້ມຄອງຂວັນອ່ອນ ໃຫ້ເຈົ້ານອນຝັນດີ ພີ່ຈະເອົາສາຍໃຍມາສານເປລໃຫ້ ມາກ່ອມຂວັນໃຈເຈົ້ານອນ ສວດບຸນໃຫ້ພອນ ຄຸ້ມຄອງຂວັນອ່ອນ ໃຫ້ເຈົ້ານອນຝັນດີ ພີ່ກໍເອົາ ສາຍໃຍໃຈ ແມ່ນບໍ່ແມ່ນ ລັກເຍື່ອໃຍ ເອົາໃໝ່ ເອົາໃໝ່ ເລີ່ມຕົ້ນໃໝ່ ພີ່ຈະເອົາ ສາຍໃຈມາສານເປລໃຫ້ ກ່ອມຂວັນໃຈເຈົ້ານອນ ທີ່ສຸດອາວອນ ມີແສນ ອີ່ຫຍັງລະ ເອີຍ ບໍ່ໄດ້ເລີຍ ບໍ່ໄດ້ປານໃດເນາະ ເພງນີ້ເນາະຄັບພີ່ນ້ອງເນາະ ສາຍເປສາຍໃຈເນາະ ດຽວເອົາປ່ຽນເປັນເພງອັນນັ້ນຊະ ລົບຖິ້ມຕິວະ ບໍ່ໄດ້ ກໍລົບຖິ້ມກ່ອນ ເອົາໃໝ່ ເອົາໃໝ່ ເລີ່ມຕົ້ນໃໝ່ ມັນຮ້ອງບໍ່ໄດ້ ແຕ່ວ່າຮ້ອງໄດ້.